এই বাবা তো আজা বাবা তো আজা নিলো ভাই তো আজা মা দেখো নি নিয়ে আয় যাই না চিচা তাই আজা চি লু যা তুই বি লু যা হে খাওয়া দি মা লু তে না তাই না লাইক বে মো স্টপ না এই তো তো চিচা নো ই দা জি লু মিয়া তাই আজা চি লু মিয়া না লো না লো বব বে হে বব বে বব বে বব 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 มาขอบาวอ้าวมาขอน่ะมาบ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 ่ไปสวามีมาเด้อแน่นะเด้อเจ้าขาลงบ่บ่ล่ะอ๋อบ่บ่บ่ติงเงินขับบ่นี่ตรงนั้นเนี่ยล่ะตัวเนี่ยแอนนิเวอร์ซารีเนี่ยล่ะอีตรีตั้วจ๋าเลยตัวเนี่ยเป็ดชิจ๋ามาชิปะนะมาตัวนี้ซุเซบิยาตัวเนี่ยชิตาชิตาชิปะเลยกว่านี่อย่านี่มานาลัวมาเอ้อะจ๋าบ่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 บ
บ้าบ้าบ้าอู้แกว่าไทยๆล่ะใช่ใช่หรอครับเจ้าแม่เพลินดีแล้วอาจารย์เฉยเพลินดีกว่านี้ก็ป่ะล่ะอ้าวแม่หมูมันน่ะก็เลยอม่าซี้ตรงนั้นว่ะนี่ขี้ส่งเลยนี่ช่วยแกเลยตัวอม่านี่อาจารย์อาจารย์ไอ้เนี่ยมาเลยงามองนี้ตาผิดไปเลยสิอมลีซี้ตัวละ4เดือนน้องนี้อ่ะแหละเพลินดีเลยป่ะเหรอบล็อกๆเปียวชวนไล่เลยงามองเนี่ยดีดีกว่านี้ก็ป่ะล่ะดิงามองเนี่ยไอ้หลุมนี้จนน่ะสิเนี่ยโอเคมาร์กูว่าตาลาติญญ์เนี่ยเอเจนต์เนี่ยว่ะเอเจนต์นี่เบียร์ดิติญญ์เนี่ยแกอยู่มาแกเนี่ยป้องฉันน่ะเปียวไอ้หนูก็เลยไม่รู้เลยน้องหมองเนี่ยอาม่าอัตตจีก็หมองเลยโอ้ไอ้หนูสงแกลลี่เนี่ยคลิลี่เลยหนีจนน่ะป้อแหละเออก็จริงๆนะพี่เลยพี่ก็มาก็ยาวเลยเนาะเจนน่ะเนาะอ้าวเอาใหญ่มาป่ะเออโอเคอ้าวมาจะแกเนี่ยว่าอกรายนี่เนี่ยขึ้นเสร็จนะอ้าวมาซื้อไปอ่ะมาเปียวโหซื้อได้มาอ้าวอ้าวมาเลยแอปพลิเคชั่นชื่อไอ้แค่นี้อ้าวมาได้ไงเนี่ยเอ๊ะอ้าวมาได้มาอ้าวมาเนี่ยมาอยู่ป่ะอ้าวไม่เลยงั้นมองได้ชัดขึ้นมาอ้าวก็เออซื้อได้พี่ว่าป่ะเนี่ยพี่เปล่าล่ะคือแอปพลิเคชั่นชื่อไอ้มาจั่นเจ็ดปုံนี้ดิจั่นเจ็ดตองนี้อเซ็นเนี่ยอันตรายเนาะအစင်းနေအားကြီးကြည့်မှာကြည့်မယ်ဘာလို့လဲကြည့်မယ်ဟာအမလီနေအရန်တော့နက်တိုက်တော့ဆရာမလို့အလန်းစားအတော့ဘာဘာချောင်းတယ်ဘာမလီငါပေါ့အတွက်အမလီအာဘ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 ာ对了，对。哎，在。嗯，你要来举报了，对。对啊，对啊，对啊。哎，弄弄弄，在。你要来，你啊啊嘛，你这个。嗯，那啊，哎，弄在不在？那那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 那啊啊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 ใช่มั้ยไปจ๋าแล้วตุ๊ตุ๊ตุ๊พอแล้วเปียเดี๋ยวพอเดี๋ยวเออพอแล้วไปแล้วไปแล้วบายบายอย่าใช่ดิไม่ใช่กันเออไอ้เหลียวเว้ยคนทําไมเนี่ยมาเดี๋ยวๆมาเดี๋ยวไหนวะแม่แม่บุรุษแม่เดวิดเกตเดวิดเกตเดวิดเกตเขาใกล้มาอ้าวอ้าวจริงจริงแล้วเนี่ยคนนี้วิ่งอยู่แล้วอ้าวมาของลีลีมาเลยอ้าวน้องน้องเช็ดตาจุดจานจุดจานไปทีนี้ทีนี้จะตัดสูบอย่าพ้องอีกแล้วทีนั้นเลยอาม่าเอ้ยเอ้ยอายุอีกอาม่าจะอาม่าจะมาอยู่ว่าตายแล้วปีเนาะว่าตายเนาะอาม่าเป็นยังไง
နေနေချင်းတာပြောကြပြောပါမိုင်းပြောကြဆက်စပါဟဲ့ဒီချက်တော့ပါဆက်ပါအဲ့တော့ကလေးပါဆက်ပါဆက်စားချာပြီးရင်းအောင်ဆုံးတော့မှာတော့ပြောတော့အများကြီးပဲဘယ်သွားချင်းလဲဘာလို့ချင်းလဲပြီးွားရင်ဒီမှာအစ်တက်လဲပေါ်တော့ဒီမှာဆိုလဲဆက်စုတာပေါ့အဲ့တော့ဆက်နေနေကြချင်းသားရဲ့တော်တော်ဆိုင်မှာပြီးသွားရင်ရုပ်ချက်သွားကြည့်ကြမှာဆိုတော့အကြည့်တယ်တတ်ဆိုင်တာသားချင်းလဲဆိုတော့ဆိုင်တာစားမယ်ပေါ့ပြီးသွားရင်ရုပ်ချက်ကတော့ Superman တို့ Super Hero ကြီးကြိုက်တာပဲအဲ့လိုမျိုးဆိုတော့ဘာသာဖြစ်တယ်တော့ပြီးသွားကြည့်တာပေါ့တော့တခုပေါ့ပဲ Superman ဖြစ်တယ်ဆိုရင်မမော Superman ဖြစ်ရမယ်အမားတည်းစူပါမန်ကြီးစူပါမန်လေးလုပ်လိုက်တော့စူပါမန်တော့ဘာလို့တော့ဘာလို့တေးပြပါအောင်လို့တော့ဘာလို့မမောင်ကလည်းသူ့အချက်ကိုလိုက်ရမှာလေသူ့စူပါမန်ချက်ကဆိုမမောင်ကပို့ပို့ပို့စူပါမန်လို့တမန်လိုက်စူပါမန်ကြီးဖြစ်ရမယ်ဟွန်းဒီမစီဇန်နာပါဟဲ့ညာပါပို့ပို့ပါပို့ပို့ပါတော့လိုက်တာဘာမှမရှိဘူးဆိုပြောနေတာတော်တော်ခါကြောင်ရှင်ညနေမှဖြစ်မှာနော်ဒီတိုင်းကနေသွားလို့မရဘူး။သူသွားမှာပြီးတော့။ငါစီစဉ်ပေးမယ်။ခင်ဗျာတမျိုးကလေးရှင်ကလေ။စကင်ကလေးတွေပဲထားတယ်။ဟုတ်ပါဘူး။တင်မှာ။တင်မှာ။မကြောက်ဘူး။ဟုတ်ပါ။ခင်ဗျာနေလေးမှာပါ။ခင်ဗျာခင်ဗျာနွေလာတရား။ခင်ဗျာလူနေတာအားလုံးပြည့်စုံမှာပါ။လူဟာမြင်တယ်လားကျင်တာ။ခင်ဗျာဒါကိုညင်းလို့မနိုင်ပါ။ခင်ဗျာခင်ဗျာယူဆောင်လာမယ်လို့ရမ်းများ။အများကြီးပဲဝယ်လား။ဟေးခင်ဗျာတမျိုးကလေးရှင်ကအမွေးနာပဲအေးဟုတ်တယ်မလေးလေးလေးအေးအဲ့တော့လေမျက်နှာလည်းသိလို့ရတယ်ရေချိုးတာလည်းသုံးလို့ရတယ်နော်မာနခဲ့ relaxing ဆုံးတော်တော်မွေးရပဲအေးဆုံးနော်မျက်နှာအခုရောဟုတ်တယ်တော်တော်မလေးသုံးလိုက်တော့ဒီသားလေးကလည်းသူကအဲ့ကလေးကသူတော်တော်ကြောက်တယ်အဲ့ကလေးကလည်း super action တော့ပေးတာတော့ညခွေးညိုရာတွေညအိတ်ခေါင်းနာတွေညရဲ့မျက်စိအေးချောင်းတွေအကုန်လုံးပို့လို့ကောင်းတယ်အရောင်လေးအောင်စိုးဘူးဟုတ်တယ်ဒါမျိုးသားတော့ပြောရတယ်ကျူလက်ကလည်းမျိုးသားမျိုးသမီးစိုးလို့ရတယ်မျိုးသားကြီးတော့မှယောက်ျားလေးတော့စိုးလို့ရဟုတ်လားအမချက်ပြစ်စင်လေးပဲဖြစ်လားဖြစ်လားဖြစ်လားဟေးအဲ့ဒါတော့နှစ်ခမ်းရမှာစရည်ကနိုးထောင်လို့ပြောရဆိုတော့နှစ်ခမ်းအဲ့ဒါကြောင့်ဖူးနေလားအကြီးကြီးနဲ့ခါတော့ဘာနာဆောင်ဆောင်တဲ့နာကူရှင်လေးနဲ့ကူရှင်လေးနဲ့ဒီကူရှင်လေးကထူပိတ်ရမဟုတ်အသားရည်လေးကြီးလေးဝင်းပပြီးတော့မှလေသူကလေတစ်ဖက်ဖက်လေးရုံနဲ့ကိုလေ glass တင်ပြီးဖြစ်စေတာဘာอืมအဆက်လေးလေးတစ်ဖက်ဖက်လေးရုံနဲ့ baby တော့မှလည်းမျက်နှာလေးကိုလေမိကတာမပြတ်မပြတ်ပဲလေလုံးဝအော်ကောင်းပြီကတာလာတော့ရှိရနော်အညိုစင်ဆိုလေအညိုစင်တော့လည်းညိုရဲပဲသွားอืมပြီးတော့လို့ရှိရင် normal skin ဆိုလို့ရှိရင် normal skin ပြီးအဖြူသမားတွေ့ဆိုလေအဖြူကနံပါတ်3တော့ရှိတော့ဘာဘာလဲတော့အမောင်လေးနံပါတ်3တော့လိုက်နံပါတ်3ဆိုရင်အညိုစင်လေအမလေးငါမောင်လေးရှမ်းလိုက်ပါကဲကဲကဲ protect လေငါမောင်လေးကဲငါမအကြက်တွေပို့တာပါအကြီးကျယ်ဇက်ပို့တာတော့သူတို့ကို့မောင်လေရဖို့အရေးပေါ့နော်ကဲကဲ protect လေငါမောင်လေးကျေးဇူးများတယ်ပါလေစိတ်တော့ငါပါခင်ဗျ cosmetic တွေတက်လာနေပါလားကျန်ပါတော့မျက်နှာလည်းကွတ်တိမဆီတော့တော်တော်လားအရင်ကြိုက်တာလေလက်ဖြတ်တွေ့ရပါမယ်ဟုတ်တယ်အားကြောင့်ကောင်းပါလေဒါလေးဆောင်သွားလိုက်အမအကုန်တော့ဟင်းအော်မောင်လေးရဲ့ဒါ save ဆက်တွေ့လေဒါဘလို့လားအတက်အလာသားရောကပို့လေ HIV ကဝယ်ပြီးသားဖြစ်တာပေါ့နားရှော့လိုက်တာဘာလို့တော့အမလက်ထဲမှာပထမဆုံးတွေ့မှာပြီးတိတိတူပါဆိုနေတယ်ဟုတ်ပါပြီတိတိတူခဲ့တော့ဒါအကကွယ်လေးနဲ့ကြတော့ကျမကြီးအတွက်ဒီမောင်လေးရဲ့နော်နော်ယူသားယူသားနော်အရှောင်းအရှောင်းတော့ခင်ဗျာဘလို့မလဲကွယ်အကြီးကျယ်ဇက်ပို့တော့အမပါကွယ်အော်ဆက် The next day မောင်ပြရပြီလားကြမ်းလိုက်ပြီဒီတရားပါတယ်လေဟမ်ဒီကပါတယ်လေလို့ဒီဝိကိကပါပြောလေဟမ်နောက်မှသူ့ဟာကိုနေကိုကြိုက်ရတာလေစိတ်ဟောပြောဒီဝိကိကပါတယ်လေငါမှဟမ်ဘာလို့ပြောကြလဲဘာလို့ပြောကြအစိတ်ဟောအမောင်ပြောလေအမောင်ပြောလေစိတ်ဟောစိတ်ဟောငါမှစိတ်ဟောအစင်ကြီးခဲ့လားဟမ်ဘာလို့ပြောကြလဲဟမ်အစင်ကြီးကဒီဝိကိကကိုကြိုက်တယ်လေဟမ်နင်တို့ညောင်းနိုင်ကြရလားစိတ်ဟောအမောင်ပြောအောင်
ဘာလို့ဖြစ်တာလဲဟဲ့နေဘာကြီးမထားတော့ဟမ်ဘာကြီးမထားတော့အမနောက်တာလေခင်ဗျာဘာနောက်တော့လုံးဟမ်ဒီဟာကြီးကြောင့်တော့ဒေးမိတ်ကအခုပလိတ်နဲ့ကျွေးသွားပြီအပလိတ်သူပလိတ်လည်းပလိတ်ဆရာလေးနဲ့ဒါကြီးမဆရာလားဒါကြောင့်အမပဲသူအမရောတကယ်ပြောရတယ်နေရတယ်ဒီမိတ်ကရဲ့စူပါမန်ပြရမယ်ဆိုအဲ့တော့စူပါမန်မဆုံးလေဘုမာဘရားခါရှာလိုက်ရတာကွဲရှာချာတော့တွေ့တော့ဝိတ်သွားပေါ့ပလိတ်တွေ့လဲတွေ့တော့ဒေးကလေထိုင်တော့မထိုင်ဘူးမြင်တာနဲ့တက်ခါပါအမလီသူနဲ့ခါလည်းแม่จ๋าวะวะหลอจิ๊ดจ๋องกินสดท้าแล้วแม่จ๋าโอเคเดี๋ยวมาเจอกันสดท้าแล้วแม่เนี่ยเจ๊ตุ๋นเนี่ยโBeauty, our passion.